ܬܡܡܚ ܕܘܪܫܐ ܦܬܐ ܕ70. ܡܠܗܝ ܠܢ ܕܘܪܫܐ ܕܦܬܐ ܕ70 ܡܢ ܕܐܘܐ ܕܪܫܐ، ܒܬܪ ܨܘܪ̈ܝܬܐ ܕܬܘܩܠܬܐ ܬܪܝܨܐ. ܗܘܠ ܗܝܒܝ ܠܢ ܚܕ ܣܘܪܓܕܐ، ܗܘܠ ܡܪܐ، ܕܘܪܫܐ ܕ41 ܗܠ 45. ܗܘܠ ܗܝܒܝ ܠܢ ܬܘܩܠܝܬܐ، ܗܘܠ ܡܪܐ ܟܬܒ ܠܗ ܥܠ ܨܘܪܬܐ ܕܓܢܝܐ ܩܛܥܬܐ ܘܨܘܪܬܐ ܓܘܢܝܬܐ. ܘܩܕܡܝܐ ܗܘܠ ܗܝܒܝ ܠܢ X 71. ܗܘܠ ܡܪܐ ܟܬܒ ܠܗ ܠܝ ܨܘܪܬܐ ܕܓܢܝܐ ܩܛܥܬܐ. X 71. ܕܐܟܝ ܟܬܒܢ ܨܘܪܬܐ ܕܓܢܝܐ ܩܛܥܬܐ؟ ܓܪܓ ܐܡܪܢ Y ܫܘܝ MX ܝܬܝܪ B. أصلاً ܠܝܬ ܠܝ Y ܐܟܐ. ܦܕܐܟܝ ܟܬܒܢ ܐܟܐ ܬܪܝܨܐ؟ ܙܘ ܐܢ ܐܬܚ ܚܙܚ X 71 ܝܥܢܝ ܕܐܟܝ ܝܠܗ؟ ܝܥܢܝ ܗܘܠ ܩܛܥܝܐ ܕܐܘܐ ܚܛ ܕܚܕ. ܐܝ X ܝܠܗ، ܐܝ Y. Y ܠܐ ܡܨܢ ܬܚܐ ܒܢܝ ܐܝܡܐ ܫܘܝܘܬܐ. ܦܓܪܓ ܡܥܒܕܢ ܨܘܪܬܐ ܕܓܢܝܐ ܩܛܥܬܐ، ܐܝܐ ܠܐ ܡܨܢ ܡܬܚܐ ܒܢܐ ܨܘܪܬܐ ܕܓܢܝܐ ܩܛܥܬܐ ܕܝܗ. ܘܨܘܪܬܐ ܓܘܢܝܬܐ، ܕܐܟܝ ܝܠܗ ܨܘܪܬܐ ܓܘܢܝܬܐ ܩܢܘܢ ܕܝܗ؟ ܩܢܘܢ ܨܘܪܬܐ ܓܘܢܝܬܐ، AX ܝܬܝܪ BY ܫܘܝ C. ܝܥܢܝ XY ܡܝܬܚ ܠܗ ܠܚܕ ܨܘܦܐ. إذن AX ܦܝܫܐ ܚܕ X، ܚܕ X ܝܬܝܪ BY ܟܡ ܡܢܕܝ ܠܝܬ ܠܝ؟ C ܦܪ Y ܫܘܝ C. ܐܝ ܦܝܫܠܗ ܚܕ ܡܢܝܢܐ. ܓܢܝܐ ܩܛܥܬܐ ܗܪ X 71 ܕܝܠܗ ܗܝܒܝ ܠܢ، ܠܐ ܡܨܢ ܡܬܚܐ ܒܢܐ Y ܫܘܝ ܟܡܐ. أصلاً Y ܠܐ ܒܪܐ ܟܬܒܢܐ. ܦ ܒܣ ܨܘܪܬܐ ܓܘܢܝܬܐ ܐܝܬܠܢ. ܘܐܚܪܬܐ، ܐܢ ܝܗܒܠ ܠܢ Y ܫܘܝ 4. ܐܢ ܐܡܪ Y ܫܘܝ 4. ܕܐܟܝ ܟܬܒܚ ܠܗ Y ܫܘܝ 4؟ ܨܘܪܬܐ ܕܓܢܝܐ ܩܛܥܬܐ، X، ܘܡܐ ܫܡܐ ܕܝܗ ܨܘܪܬܐ ܕܐܘܐ، Y ܫܘܝ C ܦܪ X ܝܬܝܪ 4. Y ܫܘܝ C ܦܪ X ܝܬܝܪ 4. ܣܒܒ ܡܐ؟ ܣܒܒ ܓܢܝܐ ܕܝܗ C ܦܪ ܝܠܗ. إذن ܡܨܚ ܡܬܒܚ ܠܗ C ܦܪ X، C ܦܪ ܓܒ X ܝܬܝܪ 4. ܘܬܘܩܠܬܐ ܕܐܘܐ ܦܝܫܐ ܠܢ ܟܡܐ؟ C ܦܪ X ܝܬܝܪ Y، ܝܢ ܚܕ Y ܫܘܝ 4. ܐܝܐ ܨܘܪܬܐ ܕܓܢܝܐ ܩܛܥܬܐ، ܐܝܐ ܨܘܪܬܐ ܓܘܢܝܬܐ. ܐܢ ܝܗܒܠ ܠܢ ܐܝܓܗ ܡܢ ܕܐܢܐ ܛܘܦܣ̈ܐ، ܝܗܒܠ ܠܢ مثلاً X ܝܬܝܪ Y ܫܘܝ 10. ܕܐܟܝ ܒܥܒܕܢ ܨܘܪܬܐ ܕܓܢܝܐ ܩܛܥܬܐ؟ ܥܒܕܢ Y ܫܘܝ، ܐܝ X ܢܒܠܢ ܠܐܟܐ، ܦܝܫܐ ܓܠܘܙܐ X ܝܬܝܪ 10. ܘܐܟܐ ܗܪ نفس ܕܐܝ ܦܝܫܐ، X ܝܬܝܪ Y ܫܘܝ 10. ܘܐܢ ܐܡܪ X ܫܘܝ Y ܒܣܪ 3. ܐܝ ܕܐܟܝ ܒܬ ܥܒܕܚ ܠܗ ܨܘܪܬܐ ܓܘܢܝܬܐ ܘܩܛܥܬܐ؟ ܐܡܪܢ Y ܫܘܝ، ܐܝ ܓܠܘܙ 3، ܠܐܟܐ ܓܒ X ܦܝܫܐ X ܝܬܝܪ 3. ܕܐܟܝ ܥܒܕܚ ܠܗ ܨܘܪܬܐ ܓܘܢܝܬܐ؟ XY ܡܢ ܐܘܚܕܕܐ. إذن X، ܐܝ ܫܝ Y ܐܬܝܐ ܠܐܟܐ ܦܝܫܐ X ܒܣܪ Y ܫܘܝ ܓܠܘܙܐ 3 ܘܗܕܟ. ܝܥܢܝ XY ܒܫܒܩܢ ܒܚܕ ܨܘܦܐ ܘܡܢܝܢܐ ܚܕ ܨܘܦܐ، ܐܝ ܨܘܪܬܐ ܓܘܢܝܬܐ. ܕܪܫܐ ܪܒܝܥܝܐ، ܕܪܫܐ ܪܒܝܥܝܐ، ܗܘܠ ܗܝܒܝ ܠܢ ܬܪܝܨܐ، ܣܒܝܗܘܬܐ ܘܙܩܝܦܘܬܐ ܕܬܪܝܨܐ. ܣܒܝܗܘܬܐ ܘܙܩܝܦܘܬܐ ܕܬܪܝܨܐ. ܝܥܢܝ ܕܐܟܝ ܐܢ ܡܨܚ ܐܡܪܚ ܬܪܝܨܐ ܣܒܗܝܐ ܘܥܡܘܕܝܐ. ܬܪܝܨܐ ܣܒܗܝܐ ܘܥܡܘܕܝܐ. ܕܐܟܝ ܝܠܗ ܐܘܐ؟ ܚܙܘܡܘ، ܘܐܟܐ ܡܪܐ ܬܘܩܠܬܐ ܬܪܝܨܐ ܙܩܝܦܐ، ܬܘܩܠܬܐ ܬܪܝܨܐ ܙܩܝܦܐ، ܕܐܟܝ ܝܠܗ؟ X ܫܘܝ ܡܢܝܢܐ. ܬܘܩܠܬܐ ܬܪܝܨܐ ܙܩܝܦܐ، X ܫܘܝ ܚܕ ܡܢܝܢܐ، ܐܝܓܗ ܣܝܘܡܐ ܣܝܦܪ ܓܠܘܙܐ ܟܠ ܡܢܕܝ ܕܗܘܐ. ܘܓܢܝܐ ܕܝܗ ܠܐ ܝܕܝܥܐ. ܐܘܐ ܙܩܝܦܐ ܠܕܐܝܡܐ ܠܣܪܢܐ ܕX ܫܩܠ ܠܢ. ܘܬܘܩܠܬܐ ܬܪܝܨܐ ܣܒܗܝܐ، ܬܘܩܠܬܐ ܬܪܝܨܐ ܣܒܗܝܐ، ܗܕܟܐ، ܬܘܩܠܬܐ ܬܪܝܨܐ ܣܒܗܝܐ، ܕܐܟܝ ܝܠܗ؟ Y ܫܘܝ ܚܕ ܡܢܝܢܐ، ܟܠ ܡܢܝܢܐ ܕܗܘܐ، مثلا Y ܫܘܝ B، Y ܫܘܝ K، ܟܠ ܪܡܙܐ ܕܗܘܐ. ܝܥܢܝ ܗܘ ܡܢܝܢܐ ܣܝܘܡܐ، ܣܝܦܪ، ܓܠܘܣܐ، ܝܥܢܝ ܟܠ ܡܢܝܢܐ ܕܝܗܒܠ ܠܢ. Y ܫܘܝ ܡܢܝܢܐ، ܘܓܢܝܐ ܕܝܗ، ܡܐ ܐܡܪܢ ܓܢܝܐ؟ ܣܝܦܪ. ܐܢܐ ܣܘܗܝ̈ܐ ܘܥܡܘܕܝ̈ܐ ܠܣܪܢܐ ܕX. ܕܝܗ ܕܪܫܐ ܕܝܢ ܡܠܐ، ܬܪܝܨܐ ܣܩܝ، ܬܪܝܢ ܬܪ̈ܝܨܐ ܝܢ ܬܠܬܐ ܟܠ ܕܐܟܝ ܕܗܘܝ. ܐܚܢܝ موضوع ܕܝܢ ܬܪܝ ܬܪ̈ܝܨܐ ܝܠܗ. ܬܪܝ ܬܪ̈ܝܨܐ ܗܘܝ ܣܘܗܝ̈ܐ ܕܐܘܚܕܕܐ. ܠܝܬܠܢ ܫܘܠܐ ܒܣܪܢܐ ܕX ܘܣܪܢܐ ܕY. ܐܚܢܝ ܐܝܬܠܢ ܫܘܠܐ ܡܐ؟ ܬܪܝܢ ܬܪ̈ܝܨܐ، ܚܝܢܘܬܐ ܡܐ ܒܝܢܝܗܝ ܐܢ ܗܘܝ ܣܘܗܝ̈ܐ، ܘܬܪܝܢ ܬܪ̈ܝܨܐ ܚܝܢܘܬܐ ܡܐ ܒܝܢܝܗܝ، ܥܒܕܚ ܠܒܐ ܘܐܣܟܝܡܐ، ܝܠܗ ܐܘ ܚܕ، ܐܘ ܗܕܟ. ܐܢܐ ܬܪܝ ܬܪ̈ܝܨܐ ܡܠܝ ܝܠܗ ܥܡܘܕܝܐ. ܐܢܐ ܬܪܝ ܬܪ̈ܝܨܐ ܝܠܗ ܣܘܗܝ̈ܐ، ܠܐ ܩܛܥܝ ܐܘܚܕܕܐ. ܡܐ ܚܝܢܘܬܐ ܐܝܬ ܡܐ ܒܝܢ ܕܐܢܐ ܬܪܝ ܬܪ̈ܝܨܐ؟ ܓܢܝܐ ܕܗܘ ܩܕܡܝܐ، ܐܘ ܓܢܝܐ ܕܝܗ ܒܐܡܪܚ ܓܢܝܐ M ܚܕ. ܐܘܐ M ܚܕ. ܘܐܘܐ M ܬܪܝ. ܓܢܝܐ ܕܗܘ ܬܪܝܨܐ، ܝܥܢܝ M ܚܕ، ܫܘܝ ܓܢܝܐ ܬܪܝܨܐ ܬܪܝܢܐ. ܓܢܝܐ ܕܐܘܐ ܬܪܝܨܐ ܦܝܫܐ ܫܘܝܐ ܠܓܢܝܐ ܕܐܘܐ ܬܪܝܨܐ. ܥܕܢܐ ܫܡܥ ܠܢ ܬܪܝܢ ܬܪ̈ܝܨܐ ܣܘܗܝ̈ܐ، ܟܠ ܕܐܟܝ ܕܗܘܝ ܣܘܗܝ̈ܐ، ܗܕܟܐ ܗܘܝ، ܗܕܟܐ ܗܘܝ، ܗܕܟܐ ܗܘܝ، ܗܕܟܐ ܗܘܝ، ܟܠ ܕܐܟܝ ܕܗܘܝ. ܒܣ ܬܪܝܢ ܬܪ̈ܝܨܐ ܗܘܐ ܠܢ ܣܘܗܝ̈ܐ ܕܐܘܚܕܕܐ، ܡܐ ܒܩܢܚ؟ ܓܢܝܐ ܕܩܕܡܝܐ ܫܘܝ ܓܢܝܐ ܬܪܝܢܐ. ܐܢ ܓܢܝܐ ܕܐܘܐ ܝܕܥܢ، ܦܐܫ ܓܢܝܐ ܕܗܘ ܐܚܪܢܐ. ܛܘܦܣܐ ܕܐܟܝ ܒܝܗܒܠ ܠܢ؟ ܒܝܗܒܠ ܠܢ ܬܘܩܪܬܐ ܕܗܘ ܬܪܝܨܐ، ܐܡܪ ܟܬܒ ܠܝ ܬܘܩܪܬܐ ܕܚܕ ܬܪܝܨܐ ܐܚܪܢܐ. ܗܘ ܬܪܝܨܐ ܐܚܪܢܐ ܕܝܠܗ ܛܠܒܐ ܠܗ ܡܢܢ ܗܘܠ ܡܪܐ ܝܠܗ ܣܘܗܝܐ ܡܢ ܕܐܘܐ. ܐܝܕܢ ܡܐ ܒܩܢܢ ܡܢ ܕܐܝܐ ܦܬܚܡܐ ܕܝܠܗ ܝܗܒܠܢ؟ ܩܢܐ ܠܝ ܥܕܢܐ ܫܡܥ ܠܝ ܝܠܗ ܣܘܗܝܐ ܕܐܘܚܕܕܐ، ܐܝܕܢ ܓܢܝܐ ܕܐܘܐ ܦܠܛܢܗ ܘܗܪ ܒܚܫܒܢܗ ܓܢܝܐ ܕܐܘܐ. ܕܝܗ ܡܢ ܕܐܘܐ ܕܝܠܗ ܛܠܝܒܐ ܠܗ ܡܢܢ ܡܐ ܒܩܢܢ؟ ܓܢܝܐ ܕܝܗ. ܐܘܐ ܓܢܝܐ ܝܕܥܚ. ܘܚܪܬܐ ܡܐ ܐܚܪܢܐ ܒܝܗܒܠܢ ܝܗܘܬܐ، ܗܘܠ ܡܪܐ ܟܬܒ ܠܝ ܬܘܩܪܬܐ ܬܪܝܨܐ ܠܐ، ܝܠܗ ܣܘܗܝܐ ܠܕܐܘܐ، ܐܝܕܢ ܓܢܝܐ ܦܠܛ ܠܗ، ܘܒܐܡܪ، ܘܒܥܒܪ ܒܢܘܩܙܐ، ܒܝܗܒܠܢ ܢܘܩܙܐ. ܐܝܕܢ ܓܢܝܐ ܡܦܘܠܛ ܠܢ، ܘܢܘܩܙܐ ܙܐ ܗܘܠ ܝܗܒܠܢ، ܘܒܟܬܒܚ ܬܘܩܪܬܐ ܕܝܗ، ܕܐܟܝ ܕܫܩܝܠ ܠܗ ܕܪܫܐ ܕܚܫ ܠܗ. ܐܝܐ ܡܢ ܕܐܢܝ، ܐܢ ܗܘܐ ܠܢ ܬܪܝܢ ܬܪ̈ܝܨܐ ܣܘܗܝ̈ܐ، ܝܗܒܠܢ ܬܘܩܪܬܐ ܕܚܕ ܡܢܝܗܝ، ܛܠܒ ܬܘܩܪܬܐ ܕܗܘ ܐܚܪܢܐ. ܡܐ ܒܩܢܢ ܡܢܗ؟ ܩܢܢ ܓܢܝܐ ܕܐܘܐ ܝܠܗ ܗܪ ܡܐܟ ܓܢܝܐ ܕܐܘܐ. ܐܢ ܗܘܝ ܬܪܝܢ ܬܪ̈ܝܨܐ ܙܩܝܦܐ، ܐܢ ܗܘܝ ܬܪܝܢ ܬܪ̈ܝܨܐ ܙܩܝܦܐ، ܝܥܢܝ ܟܠ ܕܐܟܝ ܕܗܘܝ ܙܩܝܦܐ، المهم ܗܘܝ ܙܩܝܦܐ ܕܐܘܚܕܕܐ، ܐܟܐ ܗܕܟܐ ܗܘܝ، ܗܕܟܐ ܗܘܝ، ܟܠ ܕܐܟܝ ܕܗܘܝ. ܟܠ ܕܐܟܝ ܕܗܘܝ، ܠܝܬܠܢ ܫܘܠܐ ܒܣܪܢܐ ܕX Y. ܐܢܐ ܬܪܝܢ ܬܪ̈ܝܨܐ ܗܘܝ ܙܩܝܦܐ ܕܐܘܚܕܕܐ، ܡܐ ܒܩܢܢ؟ ܓܢܝܐ ܕܐܘܐ ܩܕܡܝܐ، ܘܐܘܐ ܓܢܝܐ ܬܪܝܨܐ ܬܪܝ. ܗܘܠ ܡܪܐ، ܓܢܝܐ ܕܐܘܐ ܒܘܬ ܓܢܝܐ ܕܐܘܐ ܦܐܫ ܓܠܘܙܐ ܚܕ. ܒܘܬ ܓܢܝܐ ܬܪܝ ܦܐܫ ܓܠܘܙܐ ܚܕ. ܝܥܢܝ ܡܐ ܒܩܢܢ؟ ܐܢ ܛܠܒ ܠܗ ܡܢܢ، ܐܡܪ ܟܬܒ ܠܝ ܬܘܩܠܬܐ ܕܕܐܘܐ ܬܪܝܨܐ. ܬܘܩܠܬܐ ܕܕܐܘܐ ܬܪܝܨܐ ܝܠܗ ܙܩܝܦܐ ܥܡ ܕܐܘܐ ܬܪܝܨܐ، ܒܣ ܬܘܩܠܬܐ ܕܐܘܐ ܗܘܠ ܝܗܒܠܗ. ܬܘܩܠܬܐ ܕܐܘܐ ܗܘܠ ܝܗܒܠܗ، ܘܡܐ ܛܠܒܐ ܡܢܢ؟ ܬܘܩܠܬܐ ܕܕܐܘܐ ܬܪܝܨܐ ܐܚܪܢܐ. ܗܘܠ ܡܪܐ ܝܠܗ ܙܩܝܦܐ ܕܐܘܚܕܕܐ. ܐܝܕܢ ܡܐ ܒܩܢܢ ܡܢ ܕܐܝܐ ܦܬܚܐ، ܡܢ ܕܐܝܐ كلمة ܕܝܠܗ ܡܪܐ ܙܩܝܦܐ ܕܐܘܚܕܕܐ، ܡܬܚܐ، ܡܢܬܐ، ܗܘܠ ܡܪܐ، ܝܠܗ ܙܩܝܦܐ ܕܐܘܚܕܕܐ، ܐܝܕܢ ܓܢܝܐ ܕܐܘܐ ܕܡܦܠܛܢܗ ܦܐܫ ܓܢܝܐ ܕܐܘܐ ܕܝܠܗ ܛܠܒܐ ܠܗ ܡܢܢ. ܘܚܪܬܐ، ܡܐ ܐܚܪܢܐ ܝܗܘܬܐ ܒܝܗܒܠܢ؟ ܐܡܪ ܥܒܪ ܒܢܘܩܙܐ ܗܕܟܐ. ܐܘ ܢܘܩܙܐ ܙܐ ܩܢܢ ܥܠ ܓܢܝܐ ܘܢܘܩܙܐ ܘܒܟܬܒܢ ܬܘܩܠܬܐ ܕܝܗ. ܐܝܕܢ ܥܕܢܐ ܕܩܢܐ ܠܝ ܠܚܕ ܬܪܝܨܐ، ܓܢܝܐ ܕܚܕ ܬܪܝܨܐ، ܐܢ ܓܢܝܐ ܕܚܕ ܬܪܝܨܐ ܝܕܥܢ، ܕܐܟܝ ܡܦܠܛܢ ܓܢܝܐ ܣܘܗܝܐ ܕܝܗ، ܗܪ ܦܐܫ ܗܘ. ܕܐܟܝ ܡܦܠܛܢ ܓܢܝܐ ܕܙܩܝܦܐ ܕܝܗ، ܡܐ ܒܬ ܥܒܕܚ؟ ܟܠ ܡܢܝܢܐ ܕܝܗܒܠܢ، ܡܩܠܒܢܗ ܥܠܝܐ ܘܬܚܬܝܐ. ܐܢ ܝܗܒܠܢ ܬܪܝ، ܦܝܫܐ ܚܕ ܒܪܫ ܬܪܝ. ܐܢ ܝܗܒܠܢ ܬܠܬܐ ܒܪܫ ܐܪܒܥܐ، ܦܝܫܐ ܐܪܒܥܐ ܒܪܫ ܬܠܬܐ. ܒܣ ܓܠܘܙܐ. ܐܢ ܗܘܐ ܓܠܘܙܐ، ܦܐܫ ܣܝܘܡܐ. ܝܥܢܝ ܕܐܟܝ ܡܦܠܛܢ ܬܪܝܢ ܬܪ̈ܝܨܐ ܙܩܝܦܐ، ܓܢܝܐ ܕܐܘܐ ܘܓܢܝܐ ܕܐܘܐ ܬܪܝܨܐ ܝܠܗ ܙܩܝܦܐ ܐܡܪܢ. ܐܢ ܐܘܐ ܓܢܝܐ ܗܘ ܚܕ، ܐܘ ܦܝܫܐ ܚܕ ܒܪܫ ܚܕ، ܒܣ ܓܠܘܙܐ. ܐܢ ܐܘܐ ܗܘܐ ܬܪܝ، ܐܘܐ ܦܝܫܐ ܚܕ ܒܪܫ ܬܪܝ ܓܠܘܙܐ. ܐܢ ܐܘܐ ܗܘܐ ܓܠܘܙܐ، 10 ܒܪܫ 4، ܐܘܐ ܦܝܫܐ ܣܝܘܡܐ، 4 ܒܪܫ 10. ما دام ܕܝܠܗ ܡܐ؟ ܙܩܝܦܐ ܕܐܘܚܕܕܐ. ܕܐܟܝ ܒܫܪܚ ܛܘܦܣ̈ܐ، ܫܩܠܚ ܚܕ ܡܢ ܛܘܦܣ̈ܐ ܝܢ ܕܘܪ̈ܫܐ. ܡܠܗܝ ܘܠܢ ܘܠܡܪܐ ܟܬܘܒ ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܓܢܝܐ ܩܛܥܬܐ. ܝܥܢܝ ܐܝܡܐ ܝܠܗ ܓܢܝܐ ܩܛܥܬܐ؟ Y ܫܘܝ MX ܝܬܝܪ B، ܐܚܪ ܡܢܕܝ ܗܘ ܗܕܟܐ ܒܗܘ ܐܣܟܝܡܐ. ܬܘܩܠܬܐ ܕܐܝܡܐ ܬܪܝܨܐ، ܘܠܡܪܐ، ܩܛܥ ܣܪܢܐ ܬܪܝܢܐ ܓܒ ܐܫܬܐ. ܝܥܢܝ ܩܛܥ ܣܪܢܐ ܬܪܝܢܐ ܓܒ ܐܫܬܐ، ܝܥܢܝ ܣܝܦܪ ܐܫܬܐ. ܟܠ ܥܕܢܐ ܣܝܦܪ B، B ܟܡܐ ܝܠܗ ܠܢ؟ ܐܫܬܐ. ܩܛܥ ܣܪܢܐ ܬܪܝܢܐ ܓܒ ܐܫܬܐ، ܐܝܕܢ ܦܝܫܐ ܣܝܦܪ ܘܐܫܬܐ. ܘܝܠܗ ܣܘܗܝܐ ܝܠܗ ܣܘܗܝܐ ܠܬܪܝܨܐ Y ܫܘܝ ܬܪܝ X ܒܨܪ ܚܡܫܐ. ܡܐ ܛܠܒܐ ܡܢܢ؟ ܘܠܡܪܐ ܟܬܘܒ ܬܘܩܠܬܐ ܕܚܕ ܬܪܝܨܐ. ܟܘ ܡܢܕܝ ܡܢ ܕܝܠܗ ܕܐܟܝ ܕܝܗ ܒܝܗܒܠܢ. ܡܐ ܝܗܘܬܐ ܠܡܪܢ؟ ܘܠܡܪܐ ܥܒܪ ܒܢܘܩܙܐ، ܩܛܥ ܣܪܢܐ ܬܪܝܢܐ ܓܒ ܕܐܘܐ، ܝܥܢܝ ܥܒܪ ܒܗܘ ܢܘܩܙܐ، ܝܥܢܝ ܡܨܢ ܥܒܕܢ X ܚܕ Y ܚܕ، ܝܡܨܚ ܒܓܝ ܡܘܕܚ، ܡܬܚ ܠܐܘܐ ܫܘܦܐ ܕB. ܬܪܘܝ نفس ܕܐܘܚܕܕܐ. ܘܡܐ ܝܠܗ ܣܘܗܝܐ ܠܕܐܘܐ ܬܪܝܨܐ؟ ܡܐ ܒܩܢܢ ܕܝܠܗ ܡܪܐ ܣܘܗܝܐ ܠܕܐܘܐ ܬܪܝܨܐ؟ ܓܢܝܐ ܕܐܘܐ ܕܡܦܠܛܚ ܠܗ، ܦܐܫ ܓܢܝܐ ܕܐܘܐ ܬܪܝܨܐ ܕܝܠܗ ܛܠܝܒܐ ܠܗ ܡܢܢ. ܐܝܕܢ ܓܢܝܐ ܕܐܘܐ ܕܐܟܝ ܫܪܝܐ؟ ܕܐܟܝ ܕܥܒܕܚ؟ ܓܢܝܐ ܕܐܘܐ ܡܦܠܛܢ ܠܗ. ܐܘ ܡܢܝܢܐ ܕܝܠܗ ܓܒ X. ܓܘܒܠ ܦܠܛ ܠܗ ܓܢܝܐ ܕܟܡܐ؟ ܬܪܝ، ܣܒܒ Y ܝܠܗ ܓܢܐ ܠܚܕ ܣܘܦܐ. ܐܝܕܢ ܓܢܝܐ ܕܐܘܐ ܝܠܗ ܟܡܐ؟ M ܚܕ ܝܠܗ ܬܪܝ. ܐܝܕܢ ܓܢܝܐ ܕܝܠܗ ܬܪܝܨܐ ܛܠܒܐ ܠܗ ܡܢܢ، ܟܡܐ ܦܠܛ؟ ܗܪ ܦܠܛ ܬܪܝ، ܣܒܒ ܝܠܗ ܣܘܗܝܐ ܕܐܘܚܕܕܐ. ܝܠܗ ܣܘܗܝܐ. ܦܐ ܓܢܝܐ ܬܪܝܨܐ ܕܝܠܗ ܛܠܒܐ ܠܗ ܡܢܢ ܗܪ ܦܠܛ ܟܡܐ؟ ܗܪ ܬܪܝ. ܐܝܕܢ ما دام ܓܢܝܐ ܝܕܥܚ ܠܗ، ܕܐܟܝ ܡܦܠܛܢ ܠܗ؟ ܕܐܡܪܢ ܬܘܩܠܬܐ ܬܪܝܨܐ ܝܠܗ Y ܫܘܝ MX ܝܬܝܪ B. ܦܝܫܐ Y ܫܘܝ ܫܘܦܐ ܕM ܗܪ ܦܠܛ ܠܝ ܬܪܝ، ܐܝ ܦܝܫܐ ܬܪܝ X. ܫܘܦܐ ܕB ܐܘ ܗܘ ܠܗ ܐܘ ܢܘܩܙܐ. ܐܝ ܦܝܫܠܗ ܬܘܩܠܬܐ ܬܪܝܨܐ. ܐܘܐ ܬܪܝܨܐ ܝܠܗ ܣܘܗܝܐ ܠܕܐܘܐ ܬܪܝܨܐ ܕܝܠܗ ܝܗܒܠܗ ܩܐܠܢ. ܒܣ ܐܘܐ ܬܪܝܨܐ ܕܐܟܝ ܝܠܗ ܒܘܝܢܐ ܕܝܗ؟ ܐܢ ܚܙܚ ܒܘܝܢܐ ܕܝܗ، ܗܘܠܗ ܩܛܥܐ ܓܠܘܙܐ ܚܡܫܐ. ܡܐܝܟܐ ܕܝܠܢ ܓܠܘܙܐ ܚܡܫܐ؟ ܓܠܘܙܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܗܘܠܗ ܝܠܢ ܐܟܐ ܓܠܘܙܐ ܚܡܫܐ. ܐܝܕܢ ܘܐܟܐ ܡܠܐ ܠܗ ܣܝܘܡܐ، ܐܝܕܢ ܒܘܝܢܐ ܕܝܢ ܒܗܘܐ ܗܕܟܐ ܣܩܐ. ܐܘܐ ܬܪܝܨܐ ܗܘܠܗ ܝܗܒܠܗ، ܗܘ ܗܘܠܗ ܝܗܒܠܗ. ܘܗܘ ܡܐ ܛܠܒܐ ܡܢܢ ܗܘܠ ܡܪܐ ܪܫܡ، ܥܒܕ ܠܝ ܟܬܒ ܠܝ ܬܘܩܠܬܐ ܕܐܝܡܐ ܬܪܝܨܐ؟ ܚܕ ܬܪܝܨܐ ܐܚܪܢܐ. ܗܝܓܗ ܐܟܐ ܡܢܝܢܐ ܠܐ ܡܬܚܒܐ ܡܢ ܬܪܝܨܐ ܐܝܬܠܢ ܣܘܗܝܐ ܠܕܐܘܐ. ܠܐ ܝܕܥܚ ܓܘ ܕܐܝܡܐ ܢܘܩܙܐ ܝܠܗ ܥܒܪܐ. ܒܣ ܗܘ ܗܘܠ ܡܪܐ ܐܝܡܐ ܬܪܝܨܐ ܕܝܠܗ ܥܒܪܐ ܓܘ ܢܘܩܙܐ ܕܐܫܬܐ. ܝܥܢܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܝܥܢܝ ܐܘܐ ܬܪܝܨܐ. ܟܬܒ ܠܝ ܬܘܩܠܬܐ ܕܐܘܐ ܬܪܝܨܐ ܕܝܠܗ ܥܒܪܐ ܒܢܘܩܙܐ ܕܐܫܬܐ. ما دام ܐܘܐ ܝܠܗ ܓܢܝܐ ܕܝܗ ܬܪܝ، ܐܘܐ ܐܢ M ܦܝܫܠܗ ܬܪܝ، ܐܝܕܢ ܐܦ ܐܘܐ ܦܝܫܐ ܬܪܝ. ܓܢܝܐ ܕܝܗ M ܝܕܥܚ ܠܗ، ܐܝܕܢ ܟܬܒܢ ܬܪܝ X. ܐܘ ܡܢܝܢܐ ܕܝܠܗ ܓܒ X. ܘܚܪܬܐ، ܐܝܟܐ ܝܠܗ ܩܛܥܐ؟ ܓܘ ܐܫܬܐ، ܐܝܕܢ ܐܢܐ ܒܟܬܒܢ ܝܬܝܪ ܐܫܬܐ. ܬܘܩܠܬܐ ܕܐܘܐ ܕܐܟܝ ܝܠܗ؟ ܗܘ ܗܘܠܗ ܝܠܢ Y ܫܘܝ ܬܪܝ X ܒܨܪ ܚܡܫܐ. So ܐܘܐ ܘܐܘܐ ܬܪܘܝ ܝܠܗ ܣܘܗܝܐ. ܓܢܝܐ ܗܘܠܗ ܝܗܒܠܢ، ܗܪ ܐܘܐ ܡܫܝܦܢܗ، ܡܬܒܢܗ ܐܟܐ ܓܢܝܐ. ܝܥܢܝ ܐܘ ܕܡܦܘܠܛ ܠܝ ܡܬܒܢܗ ܐܟܐ. ܘܚܪܬܐ، ܫܘܦܐ ܕܐܝܐ ܓܠܘܙܐ ܚܡܫܐ، ܗܘ ܠܡܝܠܢ ܥܒܪ ܒܗܘ ܢܘܩܙܐ. ܓܒ ܐܫܬܐ، ܐܝܕܢ ܐܢܐ ܫܘܦܐ ܕܐܘܐ ܓܠܘܙܐ ܚܡܫܐ ܒܫܝܦܢܗ ܡܬܒܢ ܐܫܬܐ. ܦܪܩ ܠܗ. ܐܢ ܝܗܒܠܢ ܬܘܩܠܬܐ ܬܪܝܨܐ عمودية، ܚܕ ܛܘܦܣܐ ܐܚܪܢܐ ܝܗܒܠ ܠܢ، ܐܢܐ ܬܪܝܢ ܬܪ̈ܝܨܐ ܡܐ ܗܘܝܐ ܕܐܟܝ ܗܘܝܐ ܣܝܘܗܝܐ. ܐܢ ܝܗܒܠ ܠܢ ܬܪܝܢ ܬܪ̈ܝܨܐ عمودية، ܕܐܟܝ ܒܫܪܚ ܠܗ ܬܪܝܢ ܬܪ̈ܝܨܐ عمودية؟ ܐܡܪܐ ܟܬܘܒ ܬܘܩܠܬܐ ܕܬܪܝܨܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܐܝܡܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ؟ Y ܫܘܝܐ mx ܝܬܝܪ b. ܝܥܢܝ Y ܫܒܩܢܗ ܓܢܗ ܠܚܕ ܨܘܒܐ. ܬܘܩܠܬܐ ܬܪܝܨܐ، ܩܛܥ ܣܪܢܐ ܬܪܝܢܐ ܓܒ 6، إذن 0 ܒ6 ܐܘ ܦܝܫܐ b. ܡܕܡ ܕܝܠܗ 0، ܡܨܚ ܟܬܒܚ ܠܗ ܕܐܡܐ ܢܚܙܘ ܠܗܝܠܢ ܘܓܢܝܐ ܫܢ ܦܠܛܚ ܠܗ، إذن ܓܒܠ ܒܥܒܕܢܗ b. ܠܝܬ ܕܐܗܐ ܕܟܬܒܚ x ܚܕ y ܚܕ. ܘܝܠܗ ܙܩܝܦܐ ܥܡ ܬܪܝܨܐ، y ܫܘܝܐ 4x ܝܬܝܪ 2. ܡܐ ܒܩܢܢ ܡܢ ܕܐܘܐ، ܡܢ ܕܗܝ ܬܘܩܠܬܐ؟ ܗܘܠ ܐܡܪ ܠܢ ܝܠܗ ܙܩܝܦܐ ܕܐܘܚܕܕܐ. ܝܠܗ ܙܩܝܦܐ ܕܐܘܚܕܕܐ. ܝܥܢܝ ܐܘܐ ܓܢܝܐ ܕܐܘܐ ܕܡܦܠܛܢܗ، ܡܫܚܠܦܢܗ ܠܓܢܝܐ ܕܐܘ ܬܪܝܨܐ ܕܝܠܗ ܛܠܒܐ ܡܢܢ. ܕܐܟܝ؟ ܟܠ ܡܢܝܢܐ ܕܐܝܬ ܠܝ ܐܟܐ ܡܩܠܒܢܗ ܘܡܫܚܠܦܢ ܝܕܥܐ. ܐܟܐ ܟܡܐ ܝܠܗ؟ 4، ܝܥܢܝ 4 ܒܪܫ 1. إذن ܓܢܝܐ ܕܗܝ ܬܘܩܠܬܐ ܟܡܐ ܦܝܫܐ؟ y ܫܘܝܐ، ܒܕܠ ܕܝܠܗ 4 ܒܪܫ 1 ܒܥܒܕܢܗ 1 ܒܪܫ 4. ܐܘܐ ܣܝܘܡܐ ܝܠܗ، ܐܘ ܒܥܒܕܢܗ ܓܠܘܙܐ. ܐܘܐ ܓܢܝܐ ܚܠܨ ܠܝ ܡܢܗ. ܐܝܡܐ ܐܚܪܢܐ ܓܪܓ ܡܬܒܢ b، ܓܪܓ ܐܢܐ ܬܪܝ ܝܕܥܢ ܓܢܝܐ ܘb. b ܐܝܟܐ ܝܠܗ ܗܝܠܢ؟ ܗܘܠ ܐܡܪ ܠܢ 6 ܝܠܗ، إذن ܐܢܐ ܡܬܒܢ 6. ܐܘܐ ܬܪܝܨܐ ܘܐܘܐ ܬܪܝܨܐ ܝܠܗ ܙܩܝܦܐ ܕܐܘܚܕܕܐ. ܐܢ ܪܫܡܚ ܠܗ، ܐܘܐ ܒܗܘܐ ܗܕܟܐ ܣܩܐ، ܐܘܐ ܒܗܘܐ ܗܕܟܐ ܣܩܐ ܚܕ ܬܪܝ. ܘܐܚܪܢܐ ܕܐܟܝ ܒܗܘܐ ܨܠܝܐ؟ ܒܗܘܐ ܗܦܟܐ ܕܝܗ ܝܥܢܝ ܗܕܟܐ. ܐܝܟܐ ܝܠܗ ܥܒܪܐ؟ ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܘܐ ܗܕܟܐ ܒܗܘܐ. ܐܘܐ ܬܪܝܨܐ ܩܕܡܝܐ ܕܝܠܗ ܗܘ ܗܝܠܢ، ܘܐܝ ܬܘܩܠܬܐ ܝܠܗ ܩܕ ܬܪܝܨܐ ܙܩܝܦܐ ܐܠܗ. ܐܢܐ ܬܘܩܠܝܬ̈ܐ ܙܩܝܦܐ ܘܣܒܝܗܐ ܥܡ ܚܕܕܐ. ܗܝܓܗ ܗܘ ܐܟܐ ܒܝܗܒܠܢ ܡܢ ܕܘܪܫܐ ܬܚܒ ܓܢܝܐ ܬܪܝܨܐ، ܘܟܬܘܒ ܥܠ ܨܘܪܬܐ ܕܓܢܝܐ ܘܩܛܥܬܐ ܘܢܘܩܙܐ ܘܐܢܐ. ܝܢ ܕܘܪܫܐ ܗܘܠ ܐܡܪܐ ܪܫܘܡ ܠܗ ܬܪܝܨܐ، ܐܢܐ ܟܠܝܗܝ ܡܢ ܪܒܝܢ̈ܐ ܝܘܚ ܕܐܢ ܡܫܪܚܝ ܠܗ ܝܘܚ، ܐܡܪܝ ܠܗ ܝܘܚ، ܐܦ ܐܢܝ ܚܕ ܒܘܫ ܥܒܕܝ ܠܗ ܝܘܚ، ܝܗܒܝ ܠܗ ܝܘܚ ܚܕܟܡܐ ܗܝܫ توضيحات مثلا. ܕܐܟܝ ܗܘ ܕܘܪܫܐ ܟܠܗ ܫܪܝ ܠܗ، ܠܐ ܡܨܚ ܟܠܗ ܕܘܪܫܐ ܫܪܚ ܠܗ. ܟܠ ܚܕ ܒܚܕ ܐܣܟܝܡܐ ܫܪܝ ܠܗ. ܗܝܓܗ ܐܢܐ ܐܚܪܢܐ ܐܢ ܐܚܬܘܢ ܕܠܐ ܝܕܥܝܬܘܢ ܠܗ، ܒܩܪܝܬܘܢ ܡܢ ܪܒܝܢ̈ܐ ܝܘܚ. ܡܐ ܝܠܗ ܗܝܒܠܢ؟ ܗܘܠ ܐܡܪܐ ܕܘܪܫܐ ܕ58. ܗܘܠ ܐܡܪܐ ܡܐ ܒܐܡܪܚ ܓܢܝܐ ܕܐܢܐ، ܕܐܟܝ ܒܥܒܕܚ ܠܗ ܓܢܝܐ ܕܐܢܐ، ܕܐܟܝ ܦܠܛܚ ܠܗ؟ ܗܘܠ ܐܡܪܐ ܬܪܝܨܐ ܕܝܠܗ ܣܘܗܝܐ ܠܣܪܢܐ ܕx. ܡܕܡ ܕܝܠܗ ܣܪܢܐ ܕx ܣܘܗܝܐ، ܐܘ ܬܪܝܨܐ ܣܘܗܝܐ ܠܣܪܢܐ ܕx، إذن ܓܢܝܐ ܕܝܗ ܦܐܫ 0. ܬܪܝܨܐ عمودية ܠܣܪܢܐ ܕx، ܐܡܪܚ ܠܐ ܝܕܝܥܐ. ܬܪܝܢ ܬܪܝܨܐ ܣܘܗܝܐ، ܕܐܟܝ ܒܗܘܝ ܬܪܝܢ ܬܪܝܨܐ ܣܘܗܝܐ؟ ܓܢܝܐ ܕܩܕܡܝܐ ܫܘܝ ܓܢܝܐ ܬܪܝ. ܬܪܝܢ ܬܪܝܨܐ عمودية، ܓܢܝܐ ܕܩܕܡܝܐ ܝܠܗ ܗܦܟܐ ܕܓܢܝܐ ܬܪܝ، ܩܠܝܒܐ ܕܓܢܝܐ ܬܪܝ ܘܗܦܟܐ ܕܝܕܥܐ. ܝܥܢܝ ܡܩܠܒܚ ܠܗ ܘܡܫܚܠܦܚ ܠܗ ܝܕܥܐ ܕܝܗ. ܝܢ ܓܢܝܐ ܩܕܡܝܐ ܒܘܬ ܓܢܝܐ ܬܪܝ ܫܘܝ ܓܠܘܙܐ ܚܕ. ܐܢܐ ܕܪܫܐ ܪܒܝܥܝܐ. ܕܝܡ ܫܪܚ ܕܪܫܐ ܚܡܝܫܝܐ. ܕܪܫܐ ܚܡܝܫܝܐ، ܫܪܝܐ ܛܟܣܐ ܬܘܩܠܝܬ̈ܐ ܚܛܝ̈ܐ ܒܘܝܢܐܝܬ. ܫܪܝܐ، ܫܪܝܐ، ܐܘ ܟܡܐ ܕܪܫܐ، ܕܪܫܐ ܚܡܝܫܝܐ ܝܠܗ. ܕܪܫܐ ܚܡܝܫܝܐ. ܫܪܝܐ ܬܘܩܠܝܬ̈ܐ ܚܛܝ̈ܐ ܒܘܝܢܐܝܬ. ܙܘ ܕܐܟܝ ܝܠܗ، ܡܐ ܡܥܢܝܐ ܕܝܗ؟ ܫܪܝܐ، ܝܥܢܝ ܡܐ؟ ܦܠܛܚ ܫܘܝܘܬܐ ܕܡܫܚܠܦ̈ܐ. ܚܙܐ ܡܐ ܡܫܚܠܦ̈ܐ ܐܝܬܠܢ. طبعا ܐܝܬܠܢ x y، ܦܠܛܚ ܠܗ ܫܘܝܘܬܐ ܕܝܗ. ܬܘܩܠܝܬܐ، ܝܥܢܝ ܡܐ؟ ܝܐ ܐܘ ܣܘܦܐ ܫܘܝ، ܐܘ ܣܘܦܐ ܫܘܝ ܓܘܗ. ܚܛܝ̈ܐ، ܝܥܢܝ ܬܘܩܠܬܐ ܕܝܗ، ܒܘܝܢܐ ܕܝܗ ܝܠܗ ܚܛܐ ܦܪܝܣܐ. ܐܣܟܝܡܐ ܕܝܗ ܕܐܟܝ ܗܘܐ؟ ܬܪܘܝ x ܐܣ ܚܕ ܝܠܗ، y ܐܣ ܚܕ. x ܚܕ، x ܐܣܐ ܕܝܗ ܚܕ ܝܠܗ، y ܐܣ ܚܕ. ܒܘܝܢܐܝܬ، ܝܥܢܝ ܒܐܘܪܚܐ ܕܪܫܡܬܐ ܒܘܝܢܐ. ܐܘܪܚܐ ܕܪܫܡܬܐ ܕܝܗ. ܗܝܓܗ ܕܐܟܝ ܒܫܪܚ ܠܗ ܐܢܐ. ܙܘ ܡܢ ܕܐܟܝ ܝܠܗ ܐܘܪܚܐ ܕܫܪܝܬܐ. ܐܘܪܚܐ ܕܫܪܝܬܐ ܗܘ ܒܝܗܒ ܠܢ ܬܪܝ ܬܘܩܠܝܬ̈ܐ، ܕܐܟܝ ܕܝܡܐ ܛܘܦܣܐ. مثلا ܗܘܐ ܠܢ ܠܡܪܐ ܫܪܝ ܠܛܟܣܐ. ܐܝܡܐ ܛܟܣܐ ܝܠܗ ܗܘܝܠܢ؟ ܓܠܘܙܐ 7 x ܝܬܝܪ y ܫܘܝ 13. ܓܠܘܙܐ 13. ܘܐܟܐ x ܒܨܪ 5 y ܫܘܝ ܓܠܘܙܐ 3. ܛܟܣܐ ܐܢܝ ܐܢܐ ܬܪܝ ܬܘܩܠܝܬ̈ܐ ܡܘܚܕܕܐ ܐܡܪܚ ܠܗܝ ܛܟܣܐ. ܟܠ ܚܕ ܡܢܝܗܝ ܐܝܬ ܓܘܗ x y. ܕܗ، ܫܪܝ ܠܬܘܩܠܝܬ̈ܐ ܒܘܝܢܐܝܬ. ܚܙܘ ܡܘ ܕܐܟܝ ܒܥܒܕܚ ܠܗܝ. ܕܐܟܝ ܒܫܪܚ ܠܗܝ. ܕܐܟܝ ܝܠܗ ܐܘܪܚܐ ܕܫܪܝܐ؟ ܕܐܟܝ ܝܠܗ ܐܘܪܚܐ ܕܫܪܝܐ؟ ܕܐܙܚ ܐܝܐ ܩܕܡܝܬܐ. ܩܕܡܝܐ ܡܫܪܚ ܪܫܡܚ ܡܐ ܒܘܝܢܐ ܕܐܝܐ ܩܕܡܝܬܐ. ܒܪܫܡܚ ܠܗ ܟܠܗ، ܘܚܪܬܐ ܡܫܪܚ ܪܫܡܬܐ ܒܘܝܢܐ ܕܐܝܐ ܬܪܝ. ܬܪܘܝ ܒܪܫܡܚ ܠܗܝ ܘܒܚܙܚ ܐܝܟܐ ܝܠܗ ܩܛܥܝܐ ܐܘܚܕܕܐ، ܬܡܐ ܝܠܗ ܟܢܘܫܬܐ ܕܫܪܝܐ. ܚܙܐ ܒܪܩܘܒܠ ܟܡܐ x ܝܠܗ ܘܒܪܩܘܒܠ ܟܡܐ y، ܦܝܫܐ ܫܪܝܐ ܕܝܗ x ܗܕܟܐ y ܗܕܟܐ. ܐܝܟܐ ܐܝܡܢ ܩܛܥܝ ܐܘܚܕܕܐ ܓܘ ܢܘܩܙܐ ܕܩܛܥܬܝܗܝ ܝܠܗ ܫܪܝܐ ܕܝܗܝ. ܕܐܟܝ ܒܥܒܕܚ ܠܗ؟ ܐܡܪܚ ܐܝ ܬܘܩܠܬܐ. ܬܘܩܠܬܐ ܩܕܡܝܬܐ. ܐܝ ܒܥܒܕܚ ܠܗ ܬܘܩܠܬܐ ܩܕܡܝܬܐ. ܕܐܟܝ ܒܫܪܚ ܠܗ؟ ܐܡܪܚ ܚܒܝܢܐ x ܫܘܝ 0، ܦܠܛܢ ܐܘ ܚܕ ܢܘܩܙܐ. ܝܥܢܝ ܡܬܒܢ x ܫܘܝ 0، ܚܙܚ y ܟܡܐ ܦܠܛܐ ܠܢ. ܘܚܒܝܢܐ y ܫܘܝ 0، ܚܙܚ x ܟܡܐ ܦܠܛܐ ܠܢ، ܐܢܝ ܬܪܝ ܢܘܩܙ̈ܐ. ܘܒܪܫܡܢ ܬܪܝܣܐ ܕܥܒܪ ܬܪܝ ܢܘܩܙ̈ܐ، ܣܒܒ ܐܚܢܝ ܣܢܝܩܐ ܝܘܚ ܠܪܫܡܬܐ ܬܪܝܣܐ، ܡܐ؟ ܒܝܕܥܬܐ ܬܪܝ ܢܘܩܙ̈ܐ ܡܢܗ. ܐܝܕܢ ܬܘܩܠܬܐ ܩܕܡܝܬܐ، ܐܝܡܐ ܐܝܬܠܢ ܓܠܘܙܐ 7 x ܝܬܝܪ y ܫܘܝ ܓܠܘܙܐ 13. ܐܝܐ ܡܐ ܒܬ ܥܒܕܚ ܠܦܘܬ ܕܐܝܐ؟ ܩܕܡܝܐ ܡܐ ܒܬ ܥܒܕܢ؟ x ܫܘܝ 0. ܕܝܐ ܡܐ ܒܫܩܠܚ؟ ܐܝܡܢ x ܫܘܝ 0، ܚܙܚ ܡܐ ܢܘܩܙܐ ܦܠܛ ܠܢ. ܡܬܒܢ ܫܘܦܐ ܕܐܝܐ. ܦܝܫܐ ܓܠܘܙܐ 7 ܒܘܬ 0 ܝܬܝܪ y ܫܘܝ ܓܠܘܙܐ 13. ܐܝ ܒܘܬ 0، 0، y ܟܡܐ ܦܠܛ ܠܗ؟ ܓܠܘܙܐ 13. ܐܝܕܢ ܢܘܩܙܐ ܕܝܢ ܦܝܫ ܠܗ 0 ܓܠܘܙܐ 13. ܐܘ ܚܕ ܢܘܩܙܐ. ܕܝܐ ܡܐ ܒܬ ܐܡܪܚ؟ ܠܐ ܐܡܪܢ x ܫܘܝ 0، ܐܡܪܚ y، ܐܝܡܢ y ܫܘܝ 0. ܐܦ ܗܘ ܡܬܒܚ ܠܗ ܓܘ ܕܗܝ ܬܘܩܠܬܐ. ܦܝܫܐ ܓܠܘܙܐ 7 x ܝܬܝܪ 0 ܫܘܝ ܓܠܘܙܐ 13. ܓܠܘܙܐ 7 x ܦܝܫܐ ܓܠܘܙܐ 13. x ܟܡܐ ܦܝܫܐ؟ 13 ܒܪܫ 7. 13 ܒܪܫ 7. ܢܘܩܙܐ ܕܝܢ ܡܐ ܦܠܛ؟ ܦܝܫܐ 13 ܒܪܫ 7 ܒ0. ܡܨܚ ܕܐܟܝ ܥܒܕܚ ܠܗ ܐܝ ܫܘܝܘܬܐ ܕ13 ܒܪܫ 7؟ ܡܦܠܚ ܚܕ حاسبة، ܝܥܢܝ 1.6 ܒܪܫ 7. ܡܦܠܚ ܚܕ حاسبة، ܚܙܚ ܟܡܐ ܦܝܫܐ. 1.6 ܦܠܚ 7، 8، تقريبا 1.8 ܗܕܟܐ. 1.8 ܘܚܕ ܡܢܕܝ. ܗܝܓܗ ܡܨܚ ܥܒܕܚ ܠܗ ܒܘܬܘܪܐ، ܡܨܚ ܥܒܕܚ ܠܗ ܒܗܝ 1.8 ܗܕܟܐ. ܐܢܝ ܡܨܚ ܫܝܦܚ ܠܗ ܗܘܐ، ܐܡܪܚ 1.8 ܒ0، عادي، ܬܪܘܝ نفس الشي. ܐܝܐ ܬܘܩܠܬܐ، ܐܝܡܐ ܢܘܩܙܐ ܝܕܥ ܠܢ، ܐܢܐ ܬܪܝ ܢܘܩܙ̈ܐ، ܒܣ ܬܘܩܠܬܐ ܩܕܡܝܬܐ ܕܝܗ ܒܬ ܐܬܚ ܪܫܡܚ ܠܗ. ܐܘܐ ܥܡ ܪܫܡܚ ܠܗ. ܐܝܟܐ ܝܠܗ ܢܦܠܐ 0 ܒܓܠܘܙܐ 13؟ 0 ܗܕܟܐ، ܓܠܘܙܐ 13 ܒܨܠܚ ܟܡܐ؟ ܓܠܘܙܐ 13 ܚܕ ܝܘܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܕ12 ܠ11. ܐܝܕܢ ܢܘܩܙܐ ܕܝܢ ܗܘܠ ܢܦܠܐ ܐܟܐ. ܬܘܓܠܬܚ ܠܗ ܝܢܐ 1.8 ܒܣܝܦܪ. ܕܐܕܢ ܐܟܐ ܚܕ، ܐܟܐ ܬܪܝ. ܐܝܕܢ 1.5 ܩܘܪܒܐ ܕܬܪܝ ܒܣܝܦܪ ܐܟܐ. ܐܘܐ ܬܪܝܨܐ ܕܝܢ ܦܪܫܡܚ ܠܗ ܕܥܒܪ ܒܗܘ ܢܘܩܙܐ. ܬܘܩܠܬܐ ܐܚܪܝܬܐ، ܕܐܟܝ ܗܝܓܗ ܐܝܡܐ ܬܘܩܠܬܐ ܗܘܐ ܩܕܡܝܬܐ ܕܝܗ نفس ܕܝܗ، ܫܩܠܚ ܬܘܩܠܬܐ ܬܪܝܢܬܐ. ܬܘܩܠܬܐ ܬܪܝܢܬܐ، X ܒܨܪ 5Y ܫܘܝ ܓܠܘܙܐ 3. ܐܦ ܐܝ ܒܐܡܪܚ ܐܝܡܢ X ܫܘܝ ܣܝܦܪ ܩܕ ܦܠܛ ܠܢ ܚܕ ܢܘܩܙܐ. ܡܬܒ ܠܗ ܓܘ ܕܐܝܐ، ܦܝܫܐ ܣܝܦܪ ܒܨܪ 5Y ܫܘܝ ܓܠܘܙܐ 3، Y ܦܝܫܐ 3 ܒܪܫ 5. ܝܥܢܝ ܟܡܐ؟ 0.6. ܐܝܕܢ ܢܘܩܙܐ ܕܝܢ ܣܝܦܪ ܒ0.6. ܘܐܝܡܢ Y ܫܘܝ ܣܝܦܪ، ܡܬܒ ܠܗ ܓܘ ܕܐܝܐ، ܟܡܐ ܦܝܫܐ ܠܢ ܓܘ ܕܐܝܐ؟ ܦܝܫܐ X ܫܘܝ ܓܠܘܙܐ 3، ܐܝܕܢ ܓܠܘܙܐ 3 ܣܝܦܪ. ܐܦ ܐܢܐ ܬܪܝ ܢܘܩܙ̈ܐ ܦܪܫܡܢ ܬܪܝܨܐ ܕܥܒܪ ܒܐܢܐ. ܐܝܟܐ ܝܠܗ 0.6؟ X ܣܝܦܪ، Y ܒܘܫ ܟܡܝ ܠܗ ܡܢ ܚܕ، ܐܝܕܢ ܐܟܐ 0.6. ܘܐܚܪܬܐ، ܓܠܘܙܐ 3 ܒܣܝܦܪ، ܓܠܘܙܐ 3 ܒܣܝܦܪ، ܦܪܫܡܚ ܠܗܝ، ܐܝܟܐ ܩܛܝ ܠܗܝ ܒܐܡܪܚ ܝܠܗ ܫܪܝܐ. ܗܠ ܐܟܐ ܦܪܩ ܠܗ ܕܪܫܐ ܕܝܢ، ܠܝܬ ܥܕܢܐ ܦܝܫܐ.